སྐུ་གཟུགས་བཟང་པོ་ལགས། ང་བཅས་ར་ཕྱི་དྲོ་ག་ར་སྐུ་ཁམས་བཟང་སྦེ་བཞུགས་ནི་རེ་བ་ཡོད། ད་ང་ཡང་ལེགས་ཤོམ་རེ་ཡོད་ཟེར་ཞུ་དོ་ལགས། ད་ང་ད་རིས་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཕམ་ཚུ་གིས་འབད་བ་ཅིན་བལ་ཡུལ་ཟེར་གསུངས་མི་སྨོ་ལགས། ད་ད་རེས་ནངས་པ་ང་བཅས་ཀྱིས་ནེ་པཱལ་ཟེར་ཞུ་ཡི། ད་ཨ་ནི་གི་རྒྱལ་ས་ད་དང་པོ་འབད་བ་ཅིན་ཀཱན་ཏི་པུར་ཟེར། ད་ད་རེས་ནངས་པ་ང་བཅས་ཀཏ་མན་ཌུ་ཟེར་ཞུ་མི་གི་ཏེ་རྒྱལ་ས་འདི་ནང་ཡོད་ཟེར་ཞུ་ནི་ལགས། ད་ཨ་ནི་རྒྱལ་ས་འདི་ནང་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་མདོ་གླང་རི་ལུང་བསྟན་ནང་ལུང་བསྟན་དོ་བཟུམ་ད་ར་ཏེ་ག་ནི་བ་རྩ་ཆེ་བའི་གི་ཏེ་ལྷ་ཁང་དགོན་སྡེ་མང་རབས་ཅིག་ཏེ་ཆགས་ཏེ་སྦེ་འདུག་ལགས། ཏེ་དེའི་ནང་དེ་ཉིད་ལས་ཏེ་ག་ནི་བ་རྩ་ཆེ་བའི་གི་ཏེ་མཆོད་རྟེན་མང་རབས་ཅིག་མཇལ་ནི་འདུག། ཏེ་ཡོད་པའི་ནང་ལས་ད་ལྟོ་ང་གིས་ནཱ་བུ་ལུ་མཇལ་ཁ་ཕུལ་མི་ནི་ང་བཅས་ཕམ་ཚུ་གི་མཆོད་རྟེན་བྱ་རུང་ཁ་ཤོར་ཟེར་ཞུ་མི་ནི་ཨ་ནི་མས་ལགས། ད་ཁོང་ར་ནཱ་གཡུས་ཁ་གི་མི་ཚུ་གིས་འབད་བ་ཅིན་ཏེ་མཆོད་རྟེན་འདི་གི་མཚན་ལུ་བོ་དྷ་ནཱཐ་ཟེར་ཨ་ནི་སྦེ་ཞུཝ་མས། ད་ཨ་ནི་མཆོད་རྟེན་འདི་གི་སྐུ་མདུན་ལས་སྦེ་ཏེ་ང་ནཱ་བུ་ལུ་མཆོད་རྟེན་འདི་མཇལ་ཁ་ཅིག་ཕུལ། ཏེ་ང་བཅས་ར་སྤྱོད་འཇུག་གི་ཕུལ་མཚམས་འདི་འཕྲོ་མཐུད་དེ་སྦེ་ར་ཕུལ་གེ་སྨོ་ལགས། ད་སྤྱོད་འཇུག་གི་ཕུལ་མཚམས་འདི་ཁ་ཙ་ཁ་ཉིནམ་ང་བཅས་སྤྱོད་འཇུག་གི་མཆོད་བརྗོད་འདི་ཕུལ་ཚར་ཏེ་སྦེ་ད་རྩོམ་པ་དམ་བཅའ་འདི་འགོ་བཙུགས་སྨོ་ལགས། ད་རྩོམ་པ་དམ་བཅའ་གི་ཚིག་འདི་གསུང་འདི། བདེ་གཤེགས་སྲས་ཀྱི་སྡོམ་ལ་འཇུག་པ་ནི། ལུང་བཞིན་མདོར་བསྡུས་ནས་ནི་བརྗོད་པར་བྱ་ཟེར་ཨ་ནི་གུ་ཨིན་སྨོ་ལགས། ད་ཕྱག་འཚལ་ཞིནམ་ད་ཁྱོད་ག་ཅི་གནང་ནི་སྨོ་ཟེར། ཏེ་ཟེར་མི་ཚིག་འདི་ད་ལྷག་བཅས་ཀྱི་ཚིག་མས་ལགས། ཚིག་ལྷག་མ་ཡར་འཐེནམ་མས། ཕྱག་འཚལ་ཞིནམ་ད་ཏེ་ཟེརཝ་ད་ལུ་ཏེ་བདག་ཉིད་ཆེན་པོ་གིས་གསུངམ་མས། བདེ་གཤེགས་ཟེར་བདེ་བར་གཤེགས་པ་སངས་རྒྱས་བཅོམ་ལྡན་འདས། སྲས་ཟེར་བ་ཅིན་ཁོ་གི་ཐུགས་ཀྱི་སྲས་རྒྱལ་སྲས་བྱང་ཆུབ་སེམས་དཔའ། ཀྱི་ཟེར་བ་ཅིན་འོ་ནི་བྱང་ཆུབ་སེམས་དཔའ་ཆ་ཁྱབ་ཀྱི། སྡོམ་ཟེར་བ་ཅིན་ཉམས་ལེན་གྱི་སྡོམ། ཉམས་ལེན་གྱི་བཅུད་སྡོམ་འདི། འཇུག་ཟེར་བ་ཅིན་ཨ་ནི་ལུ་ཐོས་བསམ་གྱིས་ག་དེ་སྦེ་གནང་དགོཔ་ཨིན་ན། འདི་ལུ་གོམས་འདྲིས་ག་དེ་སྦེ་བཟོ་དགོཔ་ཨིན་ན། འདི་ལུ་ཕར་བཤད་པ་ཅིག་ག་དེ་སྦེ་ཨིན་ན། ཚུར་གསནམ་ཅིག་ག་དེ་སྦེ་གསན་དགོཔ་ཨིན་ན། འོ་འདི་ལག་ལེན་གྱི་ཐོག་ཏུ་བཀལ་བ་ཅིན་ག་དེ་སྦེ་བཀལ་ཡོད་ན། ཨ་ནི་ལུ་འཇུག་པའི་གི་རིམ་པ་འདི་ང་བཅས་ལུ་གསུང་ནི་ཟེར་གསུངས་མས། ད་ག་དེ་སྦེ་གསུང་ནི་སྨོ་ཟེར་བ་ཅིན་ལུང་བཞིན་སངས་རྒྱས་བཅོམ་ལྡན་འདས་ཀྱིས་འཁོར་ལོ་རིམ་པ་གསུམ། ད་ཁ་ཙ་ཁ་ཉིནམ་ཞུ་བ་སྨོ་ལགས། འདུལ་བ་མདོ་སྡེ་མངོན་པ་སྡེ་སྣོད་གསུམ། ལུང་སྡེ་སྣོད་གསུམ་ནང་ལས་བཞིན་ཟེར་བ་ཅིན་ལུང་སྡེ་སྣོད་གསུམ་ནང་ལས་གང་གསུངས་དོ་བཟུམ་སྦེ་ར་ལྷག་ཆད་མེད་པ། སངས་རྒྱས་བཅོམ་ལྡན་འདས་ཁོ་ར་གིས་གསུངས་མི་འདི་ལས་ལྷག་ཡང་མི་ལྷག། ཆད་ཡང་མི་ཆད་པ། དོན་གྱི་ཐད་ལུ་ལྷག་ཆད་མེད་པ། ད་ཚིག་གི་ཐད་ལུ་ལྷོདཔ་ད་ལུ་ད་ང་བཅས་ཀྱི་དུས་ཚོད་དང་བསྟུན་ཏེ་སྦེ་ཨ་ཙི་ཙི་མདོར་བསྡུས་སུ་ཅིག་སྦེ་གསུང་ནི་ཟེར་གསུངས་མས། འོ་ནི་ཁོང་གིས་རྩོམ་པ་དམ་བཅའ་གནངམ་མས། ད་ཁས་ལེན་གནངམ་མས། ད་དེ་ང་བཅས་ལུ་གོ་བདེ་བདེ་དེ་མས་པ་སྨོ། དོན་གྱི་ཐད་ལུ་ད་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་ད་མི་གཅིག་སངས་རྒྱས་པའི་གི་ལམ་གྱི་རིམ་པ་ཆ་ཚང་བ་ཅིག་འདི་ད་ང་བཅས་ལུ་ཞུ་དགོ། ད་ཚིག་གི་ཐད་ལུ་ལྷོདཔ་ད་ལུ་ད་ང་བཅས་ད་རེས་ནངས་པ་ནཱ་དུས་ཚོད་ཀྱིས་ར་འགྱོ་མི་བཏུབ་པས། ས་གོ་གིས་ར་འགྱོ་མི་བཏུབ་པའི་དུས་ཚོད་མེདཔ་ད་ལུ་ཚིག་འདི་ཨ་ཙི་ཙི་མདོར་བསྡུས་སུ་ཅིག་སྦེ་གནང་ཚུགས་པ་ཅིན་ཨ་ནི་བཀའ་དྲིན་ཆེ་བ་སྨོ། ཨ་ནི་འབད་ནི་གིས་བདག་ཉིད་ཆེན་པོ་གིས་མི་གཅིག་གི་གནས་སྟངས་དང་བསྟུན་ཏེ་སྦེ་ཏེ་ཨ་ནི་སྦེ་གསུང་གེ་ཟེར་ཨ་ནི་གསུངས་མས་སྨོ་ཤིག་ལགས།